ฮัลโหล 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 ဝါလၢဂ့ၤ နံၤလၢဂ့ၤ ဟါလၢဂ့ၤ ဒီပုၢ်ဝဲၢ်သမူသကိးကိးဒံကိးဂၤဒဲးနီၤ. ဒီပုၢ်ဝဲၢ်သမူသကိး ဖဲမုၢ်နၤကီးန့ၣ် နသုကွၢ်ဝဲဒၣ် ทองลำพูน โทร ဒၣ်စ့ၢ်ကီး ဒီပုၢ်ဝဲၢ်သမူသကိး. အိၣ်ဃိ သးဘၣ်ဒိညါနီၤ ဖဲမုၢ်နၤကီးန့ၣ် ပကွၢ် ทองลำพูน โทร ဖဲမၢပိလီၤ ဘၣ်ဆၣ်သနာ်က့ အတၢ်လဲၤတပျးလဲၤဖျါဖိဒီး ဖဲယိၣ်ထံၣ်စီန့ၣ် ကီးတၢ် โทร နီၣ်ကၣ်အီၤဝဲဒၣ် ทองลำพูน ทองลำพูน စူဒၣ်မ့ၢ်နီၤ စူဒၣ်အနီၣ်ကၣ်အီၤမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ် ကီးတၢ်မၤနၢၤတၢ်တကးဒံးစ့ၢ်ကီးဘၣ် န့ၢ်ဝဲဒၣ်စ့ၢ်ကီး โบนัส 350,000 ဘၣ် 350,000 မ့ၢ်နီၤ ဒီပုၢ်ဝဲၢ်သမူသကိး. အဃိသတးဒီး ပှၤကညီဖိကိးဒံကိးဂၤဒီး ကသးဘၣ်ဒိမ့ၢ်နီၤ ဘၣ်ဆၣ်သနာ်က့ ဘၣ်နီတမံၤဘၣ်မ့ၢ်နီၤ တၢ်လၢပှဲၤ โทร ဒုးအိၣ်ဒၣ်လၢအစူ အိၣ်ဒၣ်လၢနၢၤလီၤမ့ၢ်နီၤ နကနၢၤကိးဘျီဒီး ဒ်တသ့စ့ၢ်ကီးမ့ၢ်နီၤ. ဘၣ်မနုၤအဃိလဲၣ် တကးဒံးစ့ၢ်ကီး ပဝဲဒၣ်ပကီၢ်ဆၢ ပသးဘၣ်ဒိဒီး အကစၢ်စ့ၢ်ကီးသးဘၣ်ဒိစ့ၢ်ကီးမ့ၢ်နီၤ. တနံၤစ့ၢ်ကီး ယထံၣ်ဝဲဒၣ် ทองลำพูน စ့ၢ်ကီး ဟဲက့ၤလီၤဝဲဒၣ် ข้อความ မ့ၢ်နီၤ message လၢအကစၢ် Facebook အပူၤတခါစ့ၢ်ကီးမ့ၢ်နီၤ အကစၢ်ကွဲးလီၤဝဲဒၣ် ကွဲးလီၤကဲး ကွဲးလီၤဝဲ ขอบคุณทุกกำลังใจนะครับ และขอโทษเสี่ยมต๋อง พ่อเรียม พี่ริว และพี่ๆ ในค่าย คนรอบข้างทุกคนนะครับ ผมเต็มที่แล้วครับ สู้ใหม่ครับ အကစၢ်ဟဲက့ၤကွဲးလီၤဝဲကဲးန့ၣ်မ့ၢ်နီၤ. အတဲဝဲအဆိကတၢၢ်ဒီး စံးဘျုးစံးဖှိၣ်ဘၣ်ပှၤကညီကိးဒံကိးဂၤဒဲးမ့ၢ်နီၤ လၢဟံးဟံးဘါသး လီၤသးစီတၢ်သးအဲၣ်ဒိးစ့ၢ်ကီး သးအဲၣ်ဒိးဝံသးစူၤစ့ၢ်ကီး เสี่ยมต๋อง ဒ်သိးအသးလၣ်မ့ၢ်နီၤ ဝံၤဘျီဒီး พ่อเรียม พี่ริว แล้วก็พี่ๆ ในค่าย နီၤ အကၠီကၠီ ပှၤကညီလၢသိၣ်လိအီၤ လၢ ค่าย ပူၤ လၢအလဲၤမၤလိတၢ်အ โทร တၢ်လီၢ်ဂၤန့ၣ်မ့ၢ်နီၤ ကိးဒံကိးဂၤဒဲးစ့ၢ်ကီး သးဟံးဝံသးစူၤနသုစ့ၢ်ကီး ဝံၤဒီး คนรอบข้างทุกคนนะครับ ဒ်သိးပှၤကညီလၢအိၣ်အကပိာ်ကပၤ ဒ်သိးဟံၣ်ဖိဃီဖိ သမူသကိးသ့ၣ်တဖၣ်န့ၣ်မ့ၢ်နီၤ. တမ့ၢ်န့ၣ်သးဒီး သးမၤလၢအဂ့ၤကတၢၢ်လံမ့ၢ်နီၤ သးမၤလၢအဂ့ၤကတၢၢ်လံ ဘၣ်ဆၣ်သနာ်က့ဒီး တၢ်ပှဲၤ โทร ဒ်သိးတဲနၤမ့ၢ်ကွၢ်န့ၣ်မ့ၢ် အိၣ်ဒၣ်အစူလၢအနၢၤမ့ၢ်နီၤ. ဝံၤဘျီဒီး အကစၢ်လၢက့ၤကတၢၢ်တဲဝဲလၢ สู้ใหม่ครับ ခါက့ၤဂုာ်ကျဲးစၢး ကဒါက့ၤလၢအသီ ကမၤဂ့ၤထီၣ်သးမ့ၢ် အခီပညီန့ၣ် တဲဝဲဒ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ် ပသးဘၣ်ဒိမ့ၢ်နီၤ ဖဲမဟါ ทองลำพูน စူန့ၣ် ခီဖျိလၢ ทองลำพูน န့ၣ် နီၢ်ကီၢ်န့ၣ် လၢအပူၤကွံာ်န့ၣ် ဟဲ โทร လၢ One Championship 7 ဝီ ဖဲ 7 ဝီန့ၣ် နၢၤဆဲးတဲာ် 7 ဝီလီၤ ဒီပုၢ်ဝဲၢ်သမူသကိး တစူနီတဘျီဒံးဘၣ်နီၤ. ဖဲမဟါန့ၣ် ကဲဝဲ တၢတဘျီလၢ ทองลำพูน စူဝဲဒၣ်မ့ၢ်နီၤ. အဃိသတးဒီး ပသးဘၣ်ဒိစ့ၢ်ကီးမ့ၢ် ဘၣ်မနုၤပဆၢမုၢ်လၢ်လၢ ทองลำพูน ကန့ၢ် sign ဒၣ် contract ဘၣ်သ့ၣ်သ့ၣ် အမ့ၢ်နၢၤဆဲးတဲာ်ဒီး 1 ဝီ 2 ဝီ ဘၣ်သ့ၣ်သ့ၣ် ကန့ၢ် สัญญา ဒီး One Championship မ့ၢ်နီၤ. အဃိသတးဒီး ပှၤကညီအါဒံအါဂၤန့ၣ် ခီလိဝဲလၢ ทองลำพูน ကန့ၢ်ဝဲ สัญญา ဒီး One Championship ကန့ၢ်မ့ၢ် ဘၣ်ဆၣ်သနာ်က့ ဖဲမဟါန့ၣ်ဒီး အဟဲက့ၤကဲမုၢ်ကဒါလၢကီးတၢ်မ့ၢ်နီၤ. ဘၣ်မနုၤဖဲအ โทร လီၢ်ခံကတၢၢ် 1 ဝီန့ၣ် ဖဲမဟိတနံၣ်န့ၣ် ဖဲမဟိတနံၣ် ဖဲအလါ สิงหาคม နီၤ ဖဲ 4 လါဘၣ်န့ၣ်မ့ၢ်နီၤ ဖဲ August န့ၣ် ဖဲန့ၣ်န့ၣ် ทองลำพูน န့ၣ် โทร တၢ်ဒီးကီးတၢ် 1 ဝီလံမ့ၢ်နီၤ. ဖဲန့ၣ်န့ၣ်ခါန့ၣ် ทองลำพูน န့ၣ် နၢၤဝဲလၢအမးမ့ၢ်နီၤ. နၢၤဝဲလၢအမးန့ၣ် တမ့ၢ်နၢၤလၢဒ့ခးစ့ၢ်ကီးဘၣ် နၢၤဝဲဒၣ်လၢခံမးဒီးတမးမ့ၢ်နီၤ. အခီပညီ ပှၤဟ့ၣ်လီၤ ทองลำพูน ခံမးဝံၤလီၤဒီး မ့ၢ်လၢကီးတၢ်န့ၣ် န့ၢ်တမးမ့ၢ်နီၤ ကမကအိၣ်ဝဲသၢဂၤမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်ဒီး ပှၤကညီအါဒံအါဂၤသးတမုာ်ဘၣ်လီၤဒီး အဲၣ်ဒိးဟဲက့ၤ rematch ဝံၤလီၤဒီး ဖဲမုၢ်နၤကီးန့ၣ် ဟဲက့ၤ rematch ကဒါဝဲန့ၣ်ဒီး ကီးတၢ်ဟဲက့ၤမၤနၢၤကဒါဝဲတၢ်မ့ၢ်နီၤ. အဃိသတးဒီး ကီးတၢ်ဟဲက့ၤ น็อกเอาท์ ဝဲဒၣ် ทองลำพูน ဒီးဖဲယိၣ်ထံၣ်စီန့ၣ် ทองลำพูน โดนน็อกเอาท์ မ့ၢ်နီၤ. ဒီးတကးဒံးစ့ၢ်ကီး ခီဖျိလၢ ကီးတၢ် น็อกเอาท์ ဝဲ ทองลำพูน န့ၣ်အဃိသတးဒီး ကီးတၢ်န့ၢ်ဒၣ်စ့ၢ်ကီး โบนัส ဒ်သိးတဲနၤမုၢ်ကီးန့ၣ် 350,000 အဃိသတးဒီး ပဝဲဒၣ်စ့ၢ်ကီးပသးခုလၢ ပှၤကညီလၢမၤနၢၤတၢ်မ့ၢ်နီၤ ကီးတၢ်မ့ၢ်နီၤ တၢ်လၢပှၤ โทร ဖိန့ၣ်ဒီး အိၣ်ဒၣ်စူလၢအိၣ်လၢနၢၤမ့ၢ်နီၤ. ဘၣ်ဆၣ်သနာ်က့ မ့မ့ၢ်လၢ ทองลำพูน ဒီး စူမ့ၢ်ဂ့ၤနၢၤမ့ၢ်ဂ့ၤ ပကဟံးဘၣ်နၤထီဘိမ့ၢ်နီၤ ทองลำพูน မၤလၢအဂ့ၤကတၢၢ် สู้ๆ မ့ၢ်နီၤ. ခါဆူညါပနာ်လၢ မုၢ်ကအိၣ်တနံၤ နကန့ၢ် sign สัญญา ဒီး One Championship ဒီးနကကဲထီၣ်ဝဲ ပှၤကညီ โทร ဖိလၢမ့ၢ်ဟူသၣ်ဖျါ လၢဟီၣ်ခိၣ်ချၢမ့ၢ်. โอเค สู้ๆ ทองลำพูน.